ଚାଲୁ ହେବା ଯେ ଆସ ଆଉ ଭୋଟ ଗୁଟେ ଗୁଟେ ଦିଅ। ଏବେ ଟିକେ କରବୁ ଯେ ରେ। ବସ ରେ, ବସ। ନେ, ନେ, ଇ ଫେଲ୍ ଏ। ଇଟାକେ ମୁଇଁ ଭୋଟ ନି ଦିଏ। ସିକ୍ୟୁରିଟି, ତାକୁ ଧର ଅତି ଶୀଘ୍ର। ହେଇ ଯିବୁ ରେ ଶ୍ୱଶୁରର ପୁଅ। ଆମର ସିକ୍ୟୁରିଟି ମାନେ ଧରି କରି ଆନବେ ଯେନ୍ତା ହେଲେ। ଜୟ ମହାକାଲ। ଜୟ ମହାକାଲ ବୋଲ। ଜୟ ମହାକାଲ। ମହାନ୍ତି। ସାରେ, କହୁନାହାନ୍ତି। କୁଆଡ଼େ ଯିବା କା? ଜିତମା କି ନାଇଁ ହୋ? ଜିତମା ହୋ, ଜିତମା। ଆପଣ ଚିନ୍ତା ନି କରୁନ୍ ସାର୍, ମୁଇଁ ଆଘରୁ ସବୁ ବ୍ୟବସ୍ଥା କରିଦେଇଛେନ। ମତେ ତ ଧୁକ ଧୁକ ମୋର୍। ଯା। ଭୋଟ ଦେ। ମୁଇଁ ନି ଦିଏ। ଦେ, କୁମଟି ଠେଙ୍ଗା ଦେଖୁଛୁ? ଲାଲ କରିଦେମି ଚୁତ। ଚାଲ ଭୋଟ ଦେ। ଏଛେନ୍ ତୋର ବୁଆ ଘର ଯା କି ତୋର ଶ୍ୱଶୁର ଘର ଯା, ଭୋଟ ତ ଦି ଘର ଯା। ମହାନ୍ତି। ହଁ ସାର୍, କହୁନାହାନ୍ତି। କେନ୍ତା କରମା ହୋ? ମତେ ତ ଧୁକୁର ପୁଛୁର ମୋର୍ କେନ୍ଦ୍ରେ ଗଲାନ। ସାର୍, ସୋର୍ ପାଇଲନ କି ନି? କାଣା ହେଲା? ହାରି ହୁରା ଗଲା? ହାରବାର କଥା କହୁଛ କେଁ? ଜିତି ଗନୁ, ଗାନା ବଜ ରେ। ଜିତି ଗଲା ଭାଇ? ହଁ ସାର୍। ରିଏଲ କହୁଛ ତ? ପୂଜାରୀ, ଷ୍ଟାର୍ଟ କର ମୋର ମ୍ୟୁଜିକ। ଏ ସାର୍। ଗୋଡ଼ ତରଗି ଗଲାନ ନାଚବା ଲାଗି। ବଜ, ବଜ ଜଲଦି। ଗାଁ କରୁଛ ଯେ। ଗାନାଟା ବଜ, ଗାନାଟା ବଜ। ଅନ୍ତରେ ବୁଢ଼ୀ ଅଙ୍ଗାର ଚଟେ, କେହଲି ଛକେ ପିସି ତେଲ, ଅନ୍ତରେ ବୁଢ଼ୀ ଅଙ୍ଗାର ଚଟେ। ସାର୍, କହୁନାହାନ୍ତି। ମହାନ୍ତି। ସାର୍, କହୁନାହାନ୍ତି। କାଣା ଏନ ନାଟ ଚାଲିଛେ? ନେ ସାର୍, ଗାନା ବନ୍ଦ ହେଇଗଲା, ମୁଇଁ ସୋର୍ ନି ପାଇବାର, ଏତ୍କି ସତ୍ୟ ଅଛେ ଯେ। କାଁ ହେଲା ବାବୁ? ନମସ୍କାର, ଆଜ୍ଞା, ଜିନ୍ଦାବାଦ। ନମସ୍କାର ବାବୁ, ନମସ୍କାର। କାଣା ପ୍ରୋବ୍ଲେମ ହେଲା କହ? ପାନ ଦୁକାନଟେ ଖୋଲିଛେ ଆଜ୍ଞା, ପାନ ଫିତା କାଟବାର ଲାଗି ଆପଣକେ ଡାକି ଆସିଛେ। ଫିତା କାଟବାର ଲାଗି? କଇଁଚିଟା କେତେବେଲୁ ୱେଟିଂରେ ଅଛେ, ଗୁଟେ ଫିତା କାଟବାର ଲାଗି। ହଉ, କାଣା କରିଛୁ ବାବୁ? 10ଟା ଫ୍ରିଜ୍ ଅଛେ ଆଜ୍ଞା। ପାନ ଦୁକାନେ କି ଫ୍ରିଜ୍ ଦୁକାନେ? କିଛି ତ ବୁଝି ନି ହେଲା। ଚାଲ ଆଜ୍ଞା, ଦେଖବେ। ହଉ ଚାଲ, ଦେଖମା ଚାଲ। ଯା, ତମେ କେନ୍ତା ହେଲା ରେ? ଏ ପହଲା ନୁ କରିଥିଲେ ଧୁମ ଜଲା ଥିତା ଗା। ପହଲା ତ ମୁଇଁ କିଛି ନି ହେଇ କରି। ପହଲା ନୁ ନି ହେଇ। ପହଲା ନୁ। ଟିକେ ଛାଡ଼ି ଦେନୁ। ଏଇ ଡିଲେଟ କରିଦେଲା, ଏଇ ଡିଲେଟ କରିଦେଲା। ହେଁ? ଓ ଯାଉନି ସିଧା। ଛି, ଛି। ଡିଲେଟ କରିଦେଲା, ଆଉ ଡିଲେଟ। ଆଜ୍ଞା ନମସ୍କାର, ମୁଇଁ ହଉଛେ ମଣ୍ଟୁ ଛୁରିଆ। ହଁ। Mistake, mistake, mistake. ମୋର୍ ନାଁ ହଉଛେ ଡୋଲାମଣି ତାଣ୍ଡି। ମୁଇଁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରିଆ ଟିଭି ଚକ୍ ଚକ୍ ମକ୍ ମକ୍ କେ। ତ ଆଜି ଆମେ ନୂଆ ହେଇକରି ଜିତିଥିବାର ମନ୍ଥି ଆଜ୍ଞାର କିଛି ଇଣ୍ଟରଭ୍ୟୁ ନେମା। ତ ମନ୍ଥି ଆଜ୍ଞା ଲାଗି ଜୋରଦାର ତାଲି ମାରିକରି ସ୍ୱାଗତ କରୁନ୍। କ୍ୟାମେରା ବାଲା କେ ଦେଖିକରି ମୋର୍ ହୋସ୍ ଉଡ଼ି ଗଲା ନା। ଏ ହେ। ଜାନୁଛନ୍ ତ ନାତି ନାତେନ୍ ମାନେ। ଜାନୁଛୁ। ଆଜିକାଲି ପିଲା ଛୁଆର କଥା। ଜାନିଛୁ। କ୍ୟା ବୋଲସନ୍ ଯେ? ବହୁତ ହେଇଗଲା ସିଙ୍ଗଲ ଲାଇଫ, ନ୍ୟୁ ଇୟର କେ 10ଟା ଟୁକେଲ ପଟାମି। ବହୁତ ହେଇଗଲା ସିଙ୍ଗଲ ଲାଇଫ, ନ୍ୟୁ ଇୟର କେ 10ଟା ଟୁକେଲ ପଟାମି। କ୍ୟାମେରା ବାଲା ଭଲସେ ଭିଡିଓ ବନେ ସୁଧେ ବନା, ନି ତୋର୍ ମୁଡ୍ ଫୁଟାମି। ମହାନ୍ତି। ସାର୍, କହୁନାହାନ୍ତି। କାଣା ଇନ ଅର୍କେଷ୍ଟ୍ରା ଚାଲିଛେ? ନାଇଁ ସାର୍। ସାଇଲେଣ୍ଟ ହେଇକି ବସ। ବାହାରୁ ବାହାରୁ ବାହାରି ଗଲା। କାଁ କରବ? ସମସ୍ତ ଗ୍ରାମବାସୀ ସମସ୍ତଙ୍କେ ମୁଇଁ ନମସ୍କାର କରୁଛେଁ, ମତେ ଭୋଟରୁ ଜିତେଇଥିବାରୁ। ଆରୁ ଆଜ୍ଞା, ଆପଣ ମାନଙ୍କର ଭବିଷ୍ୟତ ମୋର୍ ହାତେ। ଇହାଦେ କହବାକେ ଗଲେ ଛୋଟ ମୋଟ ଭଗବାନଟେ ବି ଆପଣ ମାନଙ୍କର ହେଇସାରିଛେ। ଯେ ଆଜ୍ଞା, କାଁ କରବାର୍ ଲାଗି ଆସିଛନ୍? କାଣା ଦରକାର? ଇଣ୍ଟରଭ୍ୟୁ। ଆଜ୍ଞା ନମସ୍କାର। ନମସ୍କାର, ନମସ୍କାର। ଆଜ୍ଞା ଭଲ ଅଛନ୍ ତ? ଓକେ, ପୁରା ଭେରି ନାଇସ୍। ଆଜ୍ଞା କେତେ ପଢ଼ିଛନ୍? 10 କ୍ଲାସ୍ 11 ଥର ପଢ଼ଲି, 12 ଥର ଏଟା ପାସ୍ ହେଇଛି। ତ କିଛି କ୍ୱେଶ୍ଚନ ପଚରାଲେ ଜାନବେ ତ? ପଚର, କାଣା ପଚରାବ? ଘୁସି ଦେଇଛେ, ପିଇ ଦେଇଛେ ପୁରା ଗୁଲି କରି। ତ ପହଲା କ୍ୱେଶ୍ଚନ, ପ୍ରଥମେ ଚନ୍ଦ୍ରରେ କିଏ ପାଦ ଦେଇଥିଲା? ମହାନ୍ତି। ସାର୍, କହୁନାହାନ୍ତି। କାଣା ହୋ, ଏଟା ତ ମୁଡ଼େ ଜଗ ଜଗ ମଗ ମଗ ନ୍ୟୁଜ୍ ଭଳିଆ ଜଗ ଜଗ ମଗ ମଗ ଗୁନ୍ଦଲେ ଗଲା। ମୋର ବି ମୁଡ୍ ଖୁଜେଇ ଗଲା ନା। ଓ ଗୋଟେ ନା କାଁ କରବ, ମୁଡ୍ ଖୁଜୁଛେ। ସରାଲା ଆଜ୍ଞା, ସରାଲା। ନୀଲ ଆର୍ମଷ୍ଟ୍ରଙ୍ଗ। ନୀଲ ଆର୍ମଷ୍ଟ୍ରଙ୍ଗ। ସହି ଜବାବ। ସେକେଣ୍ଡ କ୍ୱେଶ୍ଚନ, 2 ନମ୍ବର ଥର ଚନ୍ଦ୍ରରେ ପାଦ କିଏ ଦେଇଥିଲା? ମହାନ୍ତି, କାଣା ଏ ପାଗଳ ହେଇଗଲାଣି କବ? ସତେ ପାଗଳ ହେଇଗଲା ନା ସାର୍? ପହଲା ପାଦ ନୀଲ ଆର୍ମଷ୍ଟ୍ରଙ୍ଗ ଦେବା। ହଁ। ଦୁସରା ପାଦ ତାର ଆସିକରି ଦେବା କେ? ନାଇଁ। ନିଲେ ସେ ତିତି ଖେଲି କରି ଦେଇଛେ ନା? ଏ ସାଲା ବେଡ଼ା ପଡ଼ି ପୁରା କରିଛି ନିଜେ। ଆଚ୍ଛା। ଆଜ୍ଞା, ହଁ, 3 ନମ୍ବର କ୍ୱେଶ୍ଚନ, ମହାତ୍ମା ଗାନ୍ଧୀ କେନ ଜନ୍ମ ଗ୍ରହଣ କରିଥିଲେ? ମହାନ୍ତି। ସାର୍, କହୁନାହାନ୍ତି। ସତେ ପୁରା ପାଗଳ ପୁଗଳ ହେଇଗଲା ନା କଣ? ଇ ପାଗଳ ନି, ବହିଆ ହେଇଗଲା ନ। ମହାତ୍ମା ଗାନ୍ଧୀ ଏକ ତ ତାର ଘରେ ଜନ୍ମ ହେଇଥିବା, ନି ତ ନର୍ସିଂ ହୋମରେ, ନି ତ ଗଭର୍ଣ୍ଣମେଣ୍ଟ ହସ୍ପିଟାଲରେ ଜନ୍ମ ହେଇଥିବା। ଇଟା ସତେ ପାଗଳ ପୁରା ହେଇଗଲା ନ। କେନ ଜନ୍ମ ହେଇଛେ କହୁଛେ। ପଢ଼ି ପୁରା କରି ଆଗରେ ବାବୁ ଆର୍ ଥରେ। ଆଜ୍ଞା ହଁ, ବସୁନ୍। 4 ନମ୍ବର କ୍ୱେଶ୍ଚନ। ଏ, ରହ। ବନ୍ଦ କର, ତୋର ନ୍ୟୁଜ୍ ବନ୍ଦ କର। ମହାନ୍ତି, କାଣା ମୁଇଁ ଇନ ଇଣ୍ଟରଭ୍ୟୁ ଦେଇ ଆସିଛେ? ନାଇଁ। କାଣା ଇନ ଏକ୍ଜାମ ଚାଲେ, ନିଟ୍ ଏକ୍ଜାମ ଚାଲିଛି କେନ? ନାଇଁ। ଦଫାର ଭାକର ପଇସା ଦେଇକରି। ଏ, ଚଲ, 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 ହଟ୍, ହଟ୍। କି ଧରା ଯା, ଆହୁରି ଆସବୁ। ପଢ଼ି କରି ଆସୁବି ନିବ, ପ୍ରଶ୍ନ ପଚରାଉଛି। ଏତ୍କି ନି ହୁଏ। ଆଉ କେତେ ହେବା? ସିକ୍ୟୁରିଟି। ଏ, ନିକଲ, ନିକଲ, ନିକଲ।